ໂອ້ ແຊບເນາະ ນ້ຳໃຈຄົນໄທເນາະ. ແມ່ນ. ຊິອ້ວນຊິພີປານນີ້ແຫຼະເນາະ ບ່າວບິນລີ. ຄົນປະເທດຕົວເອງພັດດ່າບໍ່ຍັງແນວ. ແຕ່ຄົນໄທພັດບໍ່ຈັກກັນ ຊ້ຳກໍຍັງມາໃຫ້ກຳລັງໃຈກັນ ຝາກມາໃຫ້. ໂອ້ ເນາະ ຈາກໃຈເພິ່ນເດ້ພີ່ນ້ອງນີ້. ແຕ່ທຸກຄົນ ບ່າວບິນລີເນາະ ກິນໝີ່ ກິນມາມ່າ ເອົາງ່າຍໆ ກະມີຊີວິດຢູ່ໄດ້ເນາະ ກະຍ້ອນ FC ບໍ່ແມ່ນ FC ດອກ ບໍ່ແມ່ນ FC ຍ້ອນພີ່ນ້ອງຄົນໄທນີ້ ພີ່ນ້ອງຄົນໄທເພິ່ນຊ່ອຍເຫຼືອ ເພິ່ນເມດຕາເນາະ. ນີ້ເດ້ ນ້ອງກໍບໍ່ຮູ້ວ່າເພິ່ນຄືເມດຕານ້ອງແທ້ ທັງໆທີ່ບໍ່ຈັກກັນ ບໍ່ຮູ້ຊ້ຳອີກວ່າເພິ່ນຊື່ຫຍັງ ເປັນໃຜ ໜ້າຕາຈັ່ງໃດເນາະ. ຈັກຝາກເຄື່ອງຂອງມາຕອນໃດ ມາເຫັນຂອງໜ້າຫ້ອງ ມີແຕ່ວ່າຮູ້ວ່າຊື່ເຮົາ. ແມ່ນ ຮູ້ວ່າຊື່ເຮົາວ່າເຖິງແບດີ້ ເຮົາກໍເອົາ. ໂອ້ ນີ້ແຫຼະພີ່ນ້ອງເອີຍເນາະ. ນີ້ແຫຼະ ນີ້ໝີ່ມາມ່ານີ້ກິນ ດຽວມັນກໍໝົດດອກ. ແຕ່ວ່າສິ່ງທີ່ບໍ່ໝົດຄືນ້ຳໃຈຂອງພີ່ນ້ອງຄົນໄທນີ້ແຫຼະ. ບໍ່ມີວັນໝົດ ຢູ່ໃນໃຈຂອງນ້ອງຕະຫຼອດໄປ. ບາດນີ້ອະນາຄົດຂ້າງໜ້ານີ້ຊິຕອບແທນເພິ່ນຈັ່ງໃດບາດນີ້ນ້ອງ? ຄັນວ່ານ້ອງມີໂອກາດໄດ້ເປັນຜູ້ປະກອບການ ນ້ອງກໍຊິເປັນຜູ້ໃຫ້ຄືກັນຫັ້ນແຫຼະ. ເວົ້າງ່າຍໆ ກໍຄືບໍ່ເຖິງກັບຜູ້ປະກອບການກໍໄດ້ນະ ວ່າແບບວ່າຊີວິດຄັ້ງໜຶ່ງແບບວ່ານ້ອງພໍມີກິນມີໃຊ້ ພໍດູແລຕົວເອງໄດ້ແລ້ວ ເຫຼືອ ບໍ່ເດືອດຮ້ອນແລ້ວນະ ເຮົາບາງເທື່ອແບບວ່າເຮົາຊ່ອຍເຫຼືອໄດ້ ເຮົາກໍຊ່ອຍເຫຼືອສ່ຳກຳລັງເຮົາຫັ້ນນະ ເນາະ ກໍຍັງດີໄດ໋ ອ້າຍວ່າໄດ໋. ຄືນ້ອງມີຄວາມຝັນທີ່ນ້ອງເວົ້າກັບອ້າຍນະ ນ້ອງວ່າຖ້ານ້ອງມື້ໜຶ່ງນ້ອງມີເງິນ ນ້ອງຢາກໄປຊ່ອຍຄົນທີ່ຢູ່ແຖວສະໜາມຫຼວງ ເນາະ. ແມ່ນ ຢາກຊ່ອຍຄົນສະໜາມຫຼວງ ຄືວ່າຄົນຢູ່ຫັ້ນສ່ວນຫຼາຍກໍເປັນຄົນໄທ. ເພິ່ນຄົນເລ່ຮ່ອນບໍ່? ແມ່ນ ຄົນເລ່ຮ່ອນ. ອ້າຍກໍພໍເຫັນຢູ່ເດ້ ມີຫຼາຍບໍ່ນ້ອງ? ເຄີຍເຫັນ? ໂອ້ ຫຼາຍແຮງ ເຄີຍຜ່ານແຖວນັ້ນ. ປະມານຈັກຄົນທີ່ນ້ອງເຫັນ? ນັບບໍ່ໄດ້ ລຽນກັນໄປເລື້ອຍ ນອນກາງເຊເວັ່ນຫຍັງກໍມີຂ້າງທາງ. ຄືເພິ່ນເປັນຄົນທີ່ແບບວ່າບໍ່ມີບ້ານ ຄົນໄຮ້ບ້ານ. ແມ່ນ. ບາງຄົນກໍອາດຈະສະຕິບໍ່ດີເນາະນ້ອງ. ແມ່ນ ບາງທີກໍສະຕິບໍ່ດີ. ກໍເລີຍວ່າ ຖ້າມື້ໜຶ່ງເຮົາມີເງິນ ພໍທີ່ຈະຊື້ເຂົ້າຊື້ນ້ຳຊື້ນົມໄປແບ່ງໃຫ້ເພິ່ນ ອາດຈະມີໄດ້ຈັກຄລິບເນາະ. ອ້າຍກໍຊິຊ່ອຍນ້ອງຄືກັນເດ້ ຖ້າມື້ນັ້ນນ້ອງເຮັດ ອ້າຍກໍຊິ ອ້າຍກໍຊິແບ່ງປັນຄືກັນເດ້. ອ້າຍກໍຊິເຮັດນຳຄືກັນເດ້. ກໍສ່ຳກຳລັງເຮົານີ້ແຫຼະ ແບບວ່າເຮົາຊື້ແລ້ວກໍໄປໃຫ້ເພິ່ນເນາະ ຍ່າງເລາະໃຫ້ເພິ່ນເນາະ ບໍ່ຕ້ອງໄປຕໍ່ຖອກຕໍ່ແຖວດອກ ຍ່າງເຈີຢູ່ໃສກໍໃຫ້ເລີຍນະ. ເຈີກໍໃຫ້ ໃຫ້ສ່ຳກຳລັງເຮົານີ້ແຫຼະ. ຄັນຊິວ່າເອີ້ນມາເບິດເລີຍໄປຊີ້ ບາງເທື່ອເຮົາມີບໍ່ພໍເດ້ ເຮັດຈັ່ງໃດຊັ້ນນະ. ແມ່ນ. ເພິ່ນກໍຊິເສຍຄວາມຮູ້ສຶກໄດ໋ ສ່ຳທີ່ວ່າເຮົາມີແລ້ວກໍເຈີແລ້ວເຮົາກໍແຈກໄປເລີຍເນາະ. ແມ່ນແຫຼະ. ອະນາຄົດເດ້ພີ່ນ້ອງ ອະນາຄົດ. ອະນາຄົດໄດ໋ ຄັນມັນອະນາຄົດດີຂຶ້ນເນາະ. ຄືວ່າຕອນນີ້ເຮົາໄດ້ເປັນຜູ້ຮັບ ອະນາຄົດ ເຮົາໄດ້ເປັນຜູ້ຮັບ. ອະນາຄົດເຮົາຕ້ອງເປັນຜູ້ໃຫ້ແມ່ນບໍ່? ແມ່ນແຫຼະ ຊິພະຍາຍາມໃຫ້ຕົວເອງໄດ້ເປັນຜູ້ໃຫ້ ບໍ່ຫຼາຍກໍໜ້ອຍ ເພາະວ່າຄູບາອາຈານເພິ່ນສອນເນາະ ນ້ອງກໍຢູ່ນຳວັດນຳວາຕັ້ງແຕ່ນ້ອຍ ຈົນໃຫຍ່ ໃຫຍ່ແລ້ວກໍຍ້ອນວັດ. ມາໄທກໍມາລຳບາກເນາະ ມາລຳບາກຕິດລົບກັບຄົນໄທມີນ້ຳໃຈໃຫ້ອີກເນາະ. ສະນັ້ນເຮົາເປັນຜູ້ຮັບຫຼາຍແຫຼະ. ຕອນຢູ່ວັດກໍສ່ຳເຮົາເປັນຜູ້ຮັບແຫຼະ ຄູບາອາຈານໃຫ້ການຊ່ອຍເຫຼືອເຮົາເດ້. ເຮົາກໍຕ້ອງເປັນຜູ້ໃຫ້ແດ່ ຈັກເທື່ອກໍຍັງດີ. ນີ້ແຫຼະພີ່ນ້ອງເອີຍ ຈາກຫົວໃຈລາວເລີຍ ລາວເວົ້າຈາກຄວາມຈິງໃຈ ຕັ້ງແຕ່ເຫັນໜ້າກັນມື້ແລກເນາະ. ເພິ່ນວ່າ ໂອ້ຍ ອ້າຍເອີຍ ຖ້ານ້ອງມີໂອກາດເນາະ ມີໂອກາດ ມີເງິນມີຄຳຂຶ້ນມາແດ່ ນ້ອງກໍຢາກ ນີ້ນະ ນ້ອງຢາກຊື້ຂອງໄປໃຫ້ຄົນທີ່ຢູ່ແຖວສະໜາມຫຼວງ ເພິ່ນວ່າ ເພິ່ນເຫັນຄົນຈອນເນາະ ເວົ້າງ່າຍໆກໍເນາະ ຄົນຈອນເນາະ ເອີ້ນເພິ່ນຄົນຈອນເນາະ ຄົນທີ່ແບບເພິ່ນບໍ່ເຮັດງານເຮັດການ ບາງຄົນກໍອາດຈະແບບວ່າຕິດສຸລາຕິດຫຍັງໄປ ແລ້ວກໍສະຕິບໍ່ດີໄປແລ້ວ ກໍມີຫຼາຍເນາະນ້ອງ. ເຮົາກໍບໍ່ໄດ້ວ່າເພິ່ນດອກ ແຕ່ເຮົາຢາກໃຫ້ແມ່ນບໍ່? ຖ້າມີມື້ໜຶ່ງທີ່ເຮົາດູແລຕົວເອງໄດ້ແລ້ວວ່າຊັ້ນເຖາະ ເນາະ. ດູແລຕົວເອງເນາະ. ນີ້ຄືແບບວ່ານ້ຳໃຈຂອງບ່າວເບລີເດ້ ອະນາຄົດກໍຢາກໃຫ້ທຸກຄົນຕິດຕາມເບິ່ງເນາະ. ແລ້ວກະເຕີຍພົນກໍຢາກມີເລື່ອງໜຶ່ງ ຢາກໃຫ້ພີ່ນ້ອງເຂົ້າໄປຕິດຕາມຊ່ອງຢູທູບຂອງເພິ່ນເນາະ ກຳລັງສ້າງພີ່ນ້ອງ. ແຮງງານລາວໃນໄທເນາະ. ຜູ້ຕິດຕາມຕອນນີ້ເທົ່າໃດແລ້ວນ້ອງ? ຊິຮອດພັນຍັງ? ຕອນນີ້ຢູ່ປະມານ 800 ນີ້ແຫຼະ. 800 ເນາະ. ຂຶ້ນຮອດແລ້ວ. ບໍ່ເກີນເດືອນໜ້າເນາະ. ໂດຍ. ເກີນເດືອນໜ້າຂະຫຍັນລົງຄລິບເນາະ. ໂດຍ. ບ່າວເຕີຍພົນເຊື່ອເລີຍວ່າ ພີ່ນ້ອງຝັ່ງໄທເພິ່ນນະ ຊິໄປໃຫ້ກຳລັງໃຈນ້ອງຫຼາຍແນ່ນອນເນາະ. ເພິ່ນເມດຕານ້ອງເດ້ ເພິ່ນກໍຊິໄປໃຫ້ກຳລັງໃຈນ້ອງຕິເນາະ. ຕອນນີ້ມີມາມ່າປາກະປ໋ອງນ້ອງກໍມີຄົບແລ້ວ. ສິ່ງທີ່ນ້ອງຂໍກໍຄືຢາກໃຫ້ໄປຕິດຕາມຊ່ອງນ້ອງຫັ້ນແຫຼະ ໄປກຳລັງໃຈ ເວົ້າງ່າຍໆ ແມ່ນ ໄປໃຫ້ກຳລັງໃຈທາງນີ້ຊະເນາະ. ຕົວນີ້ລົ້ນເຫຼືອແລ້ວ ຕົວນີ້ ລົ້ນເຫຼືອແລ້ວ ພໍແລ້ວ ຫາຫຍັງມາທຽບບໍ່ໄດ້ແລ້ວ. ຈັກຊິເອົາຫຍັງມາຕອບແທນພະຄຸນເນາະ ມັນເປັນການຕໍ່ຊີວິດເຮົາໄດ໋. ເພາະວ່າເຮົາຍື່ນມືຫາໃຜບໍ່ໄດ້ເດ້ ຄືວ່າມາແຕ່ເບື້ອງຕົ້ນຫັ້ນແຫຼະ ເນາະ. ຄົນເຮົາເພິ່ງ ເວົ້າງ່າຍໆ ເພິ່ງເລີ່ມຕົ້ນ ເພິ່ງ ແມ່ນ ເພິ່ງ ຄືຫຍັງໃດນະ ເພິ່ງເຂົ້າມາເຮັດງານ ແມ່ນເນາະ ທຸກຄົນເນາະ. ຄືເບິ່ງຕິນະທຸກຄົນ ນີ້ບໍ່ແມ່ນແຕ່ຄົນເວົ້າໄດ໋ ນ້ອງເພິ່ນເວົ້າກໍຖືກເດ້ ນ້ຳໃຈຄົນໄທກິນບໍ່ເບິດນີ້. ນີ້ຄືມີຄົນສົ່ງມາໃຫ້ເພິ່ນນີ້ ແມ່ນ ເປັນປາ ວ່ານີ້ກໍຈັກແມ່ນຜູ້ໃດສົ່ງມາໃຫ້ ປາເຜົາປາໜຶ້ງສົ່ງມາໃຫ້ ແລ້ວກໍນີ້ ແກັບບອກວ່າຈາກພີ່ຊາຍ ຈາກພີ່ຊາຍ ໄຂ່ເນາະ ແລ້ວກໍນີ້ລະທຸກຄົນ ກະລະມັງ ເຂົ້າສານເນາະທຸກຄົນເນາະ ມາມ່າເນາະ ປາກະປ໋ອງຢູ່ໃນພຸ້ນ ກໍຄືຢູ່ນີ້ນະ ບໍ່ໄດ້ເສຍເງິນແມ້ແຕ່ບາດດຽວ ລ້ວນແຕ່ເປັນນ້ຳໃຈ ແມ່ນ ຂອງຄົນທີ່ມາຊ່ອຍນ້ອງເພິ່ນນະ. ນ້ອງເພິ່ນກໍຊາບຊຶ້ງນະ ເວົ້າງ່າຍໆນະ ນ້ອງເພິ່ນກໍດີໃຈເນາະ ກໍເວົ້າກັນຢູ່ຫຼັງໄມເນາະ ກໍຖ້ານ້ອງມີໂອກາດ ນ້ອງກໍຢາກໄປຊ່ອຍເຫຼືອຕໍ່ ຂໍໃຫ້ນ້ອງມີເງິນມີຄຳກ່ອນ ເພິ່ນວ່າເນາະ. ກໍຕ້ອງຕິດຕາມເບິ່ງຕອນຕໍ່ໄປ ພິສູດຄວາມເປັນຈິງວ່ານ້ອງເພິ່ນຊິເຮັດອີ່ຫຼີບໍ່ເນາະ ເຮົາກໍຕ້ອງຖ້າເບິ່ງນະ. ບາງເທື່ອ ຕາມກັນໄປ ຕາມກັນໄປ ບາງເທື່ອໄປ ໂອ້ຍ ເວົ້າໄດ້ແຕ່ປາກເດ້ ບໍ່ໄດ້ເຮັດອີ່ຫຼີ ເພາະວ່າກໍຕ້ອງພິສູດຄວາມເປັນຈິງກັນເນາະນ້ອງເນາະ. ໂດຍ ຄືອັນນີ້ນີ້ ໄປເຮັດງານກໍຖືໄປນຳບໍ່ ມາມ່າປາກະປ໋ອງນີ້? ມາມ່າຫອມ ສ່ວນຫຼາຍກໍຫຸງເຂົ້ານີ້ແຫຼະໄປກິນ. ໂອ້ ກິນກັບປາກະປ໋ອງ ທອດໄຂ່ແດ່. ໂອ້ ມີໄຂ່ເນາະ. ໂອ້ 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 ປາກະປ໋ອງກໍຍັງຢູ່ ຕົວນັ້ນແຮງບໍ່ທັນຂາຍຊ້ຳຕົວນັ້ນ. ປາກະປ໋ອງກັນບໍ່ນະ? ແມ່ນ. ໃສນັ້ນນະ? ນັ້ນເດ້ເນາະ. ໂອ້ ອັນນັ້ນກໍປາກະປ໋ອງເນາະ. ແມ່ນ ເຫັນຂຽນໃນບິນວ່າປາກະປ໋ອງ. ໂອ້ ເນາະ. ຜູ້ຮັບໄມ່ຕ້ອງຈ່າຍ ນີ້ ເພິ່ນຈ່າຍຄ່າສົ່ງຄ່າຫຍັງຮຽບຮ້ອຍ. ແມ່ນ ເພິ່ນຈ່າຍຮຽບຮ້ອຍເບິດນະ. ໂອ້ ມາພ້ອມກັບນີ້ແຫຼະ ເຂົ້າ 14 ກິໂລ ວ່າແຕ່ 15 ກິໂລ ແມ່ນ 14 ກິໂລ 14 ກິໂລນີ້ເດ້. ເລີກງານມາຈົນຕົກໃຈ. ໂອ້ ແມ່ນຂອງຝາກຜູ້ໃດນີ້ ອ່ານເບິ່ງກໍເຖິງແວຣີ ແວຣີເນາະ. ດີໃຈສຸດໆເລີຍເນາະນ້ອງເນາະ. ດີໃຈຂະໜາດ ເກີດມາ ໄດ້ສອບບັກໃຫຍ່ນີ້ ກໍເລີຍວ່າພໍແລ້ວ ພໍກິນແລ້ວ. ກໍເລີຍອັດຄລິບວ່າບໍ່ໃຫ້ເພິ່ນຝາກມາອີກ. ກໍຍັງຝາກມາອີກວັນນີ້ ຍັງຫຼຸດມາອີກມື້ວານນີ້ ກັບເຂົ້າຖົງໜຶ່ງ ປະມານ 4 ໂລນີ້ແຫຼະ 4-5 ໂລເນາະ ປະມານນີ້ເນາະ. ດີໃຈສຸດໆເນາະນ້ອງເນາະ. ແມ່ນ ບໍ່ຄິດບໍ່ຝັນໄດ້ ກໍບໍ່ຄິດບໍ່ຝັນໄດ້ວ່າ ໃຜຊິຄິດວ່າຊິມີຄົນມາຊ່ອຍເຮົາ. ບໍ່ຄິດບໍ່ຝັນວ່າຄົນໄທນີ້ເພິ່ນຮັກເພິ່ນແພງເຮົາອີ່ຫຼີນະ. ແມ່ນ ຄືອ້າຍເຫັນບາງຄົນນະ ທີ່ພະຍາຍາມປຸກປັ່ນກະແສວ່າ ຄົນໄທເປັນແນວນັ້ນເປັນແນວນີ້ ພະຍາຍາມສ້າງກະແສພາບລົບໃຫ້ກັບຄົນໄທນະ. ແມ່ນ ເພິ່ນບໍ່ເຄີຍມາ ເພິ່ນກໍເວົ້າໄປໂລດໆເດ້. ແຕ່ໃນຄວາມເປັນຈິງ ສິ່ງທີ່ແຮງງານລາວໄດ້ຮັບ ມັນເກີນຄຳວ່າພີ່ນ້ອງນະ. ແມ່ນ ເກີນນະ. ຄືສິ່ງເຮົາໄດ້ສຳຜັດນີ້ແຫຼະ ເຮົາຕົກທຸກໄດ້ຍາກນະ ເຮົາຂໍເພິ່ນນະ ຂໍເພິ່ນ ເພິ່ນກໍໃຫ້ ໃຜຊິຄິດວ່າ ນ້ອງ ເພິ່ນຊິໃຫ້. ດຽວໆ ອ້າຍຍັງບໍ່ໄດ້ຖາມເລີຍ ນ້ອງໄລຟ໌ສົດປະມານຈັກນາທີ? ນ້ອງໄລຟ໌ສົດປະມານຊົ່ວໂມງໜຶ່ງນີ້ແຫຼະ. ຊົ່ວໂມງດຽວ? ແມ່ນ. ຄັ້ງດຽວນັ້ນຕິໄລຟ໌ສົດນະ? ປະມານຈັກຄັ້ງ? ປະມານສາມເທື່ອນ້ອງໄລຟ໌ສົດ ເພາະວ່ານ້ອງຢ້ານບໍ່ພໍກິນເດ້. ກໍເລີຍວ່າຊິຂໍສ່ຳພໍກິນນະຄັບ. ພໍເນາະ. ບັດນີ້ເພິ່ນກໍຝາກ ເລີ່ມຝາກມາ ຝາກມາເນາະ. ນ້ອງໄລຟ໌ມື້ດຽວກໍເລີຍກັນເລີຍບໍ່ ອັນສາມເທື່ອ? ສາມເທື່ອບໍ່? ບໍ່ ໄລຟ໌ມື້ລະເທື່ອ. ໄລຟ໌ມື້ແລກໄດ້ອີ່ຫຍັງ? ໄລຟ໌ມື້ແລກກໍ ເພິ່ນກໍມີຂໍບັນຊີ ນ້ອງກໍໃຫ້ເພິ່ນ ຂອງເພິ່ນຂໍເດ້. ເນາະ ກໍຖືວ່ານ້ຳໃຈເພິ່ນ. ເອົາ ບາງຄົນກໍໃຫ້ເດັກນ້ອຍ ແຕ່ວ່ານ້ອງກໍບໍ່ໄດ້ວ່າດອກ ມັນຍິ່ງໃຫຍ່ສະເໝີ. ຈາກຜູ້ໃຫ້ເນາະ. ບາງຄົນແຮ່ງພິການນະ ຜົມເປັນຄົນພິການນະ ແຕ່ຜົມເຂົ້າໃຈການເລີ່ມຕົ້ນໃໝ່ ຜົມຢາກຊ່ວຍເຫຼືອ. ບາງທີ ແບບວ່າມັນເກີນຄຳຊິບັນຍາຍເນາະ ແມ່ນ ຄວາມຮູ້ສຶກເນາະນ້ອງເນາະ. ນ້ອງກໍໄດ້ບໍ່ສົ່ງບັນຊີໃຫ້ເພິ່ນຊ້ຳ. ເນາະ ເຖິງທີ່ເພິ່ນວ່າເພິ່ນເປັນຄົນພິການ ແຕ່ເພິ່ນກໍຍັງຢາກໃຫ້. ແມ່ນ ຍັງຢາກໃຫ້ ເນາະ ກໍຄືວ່ານ້ຳໃຈຂອງເພິ່ນບໍ່ໄດ້ພິການເດ້ເນາະ ແຂນຂາເພິ່ນອາດຈະພິການ ແມ່ນ ແຕ່ວ່າງົດງາມຂະໜາດ ແຕ່ຫົວໃຈເພິ່ນບໍ່ໄດ້ພິການເດ້ເນາະ. ແມ່ນ ຫົວໃຈບໍ່ພິການ. ປະກາດໃຫ້ໂລກຮູ້ເລີຍນ້ອງວ່າ ນ້ຳໃຈຄົນໄທນີ້ຍິ່ງໃຫຍ່ສ່ຳໃດ. ເວົ້າຊະ ຜ່ານຄລິບອ້າຍຊະ ເອົ້າ. ໂດຍ ນ້ຳໃຈຄົນໄທນີ້ຍິ່ງໃຫຍ່ແຮງ ສົມກັບສະໂລແກນຂອງເພິ່ນຫັ້ນແຫຼະ. ອີ່ຫຍັງນະ? ສະໂລແກນກໍສະໂລແກນໜ້າຮັກໂພດ ບໍ່ເຄີຍໄດ້ຍິນປະເທດໃດ ສະຫຍາມເມືອງຍິ້ມ ສະໂລແກນປະເທດໄທ. ບໍ່? ແມ່ນ ສະຫຍາມເມືອງຍິ້ມເນາະ. ສະຫຍາມເມືອງຍິ້ມ. ແມ່ນ ແຕ່ກ່ອນນ້ອງກໍບໍ່ເຂົ້າໃຈ ແມ່ນອີ່ຫຍັງສະຫຍາມເມືອງຍິ້ມ. ມາຕອນນີ້ເຂົ້າໃຈກໍຄືເຈີກັບຕົວເອງ. ສະຫຍາມເມືອງຍິມຄືຜູ້ຄົນມີຄວາມເມດຕາ ໃນການຊ່ອຍເຫຼືອກັນຍາມລຳບາກ. ເຖິງຊິບໍ່ແມ່ນຄົນປະເທດດຽວກັນ ເຖິງບໍ່ແມ່ນຍາດຕິພີ່ນ້ອງ ບໍ່ແມ່ນສາຍເລືອດດຽວກັນ ບໍ່ແມ່ນຍາດ ຕິພີ່ນ້ອງ ແຕ່ເພິ່ນກໍຄິດວ່າຄົນຄືກັນ ມະນຸດຮ່ວມໂລກ ຄົນຄືກັນ. ນ້ອງເບິ່ງຕິ ຕອນນີ້ນ້ອງອາດຈະບໍ່ຮູ້ເນາະ ທີ່ວ່າແຮງງານຂະເໝນອີ່ຫຍັງແບບວ່າກັບບ້ານເນາະ ແລ້ວກະກຳປູເຈຍ ອັນນີ້ຕ້ອງຂໍອະນຸຍາດ FC ເນາະ ເວົ້າແດ່ ມີການປິດດ່ານ ທາງຝັ່ງພຸ້ນຝັ່ງພີ້ ໄທເພິ່ນກໍປິດ ແຕ່ວ່າຄົນໄທເພິ່ນຍັງໃຫ້ເດັກນັກຮຽນມາຮຽນຢູ່ໄທໄດ້ ເພິ່ນຍັງໃຫ້ມານະ. ແລ້ວກະຄົນເຈັບຄົນໄຂ້ເພິ່ນຍັງໃຫ້ມາຮັກສາຢູ່ປະເທດໄທໄດ້. ຄືຈິດໃຕ້ສຳນຶກຂອງຄົນໄທອະ ສູງສົ່ງນະ. ແມ່ນ ຍັງແຍກແຍະ ມີຄວາມເມດຕາ ແຍກແຍະກ່ຽວກັບເລື່ອງ ເຂົາຮຽກອະໄລ ເລື່ອງທີ່ກະທົບກະທົ່ງກັນກໍອີກເລື່ອງໜຶ່ງ ແຕ່ວ່າເລື່ອງເຈັບເລື່ອງເປັນກໍອີກເລື່ອງໜຶ່ງ ເຂົາຮຽກວ່າມະນຸດສະຍະທຳ. ຄົນໄທມີສູງເດ້ນ້ອງ. ມີສູງ. ຄົນໄທເຮົານີ້ຍາກ ເວລາເພິ່ນເບິ່ງຄລິບເບິ່ງຫຍັງ ເພິ່ນຊິເບິ່ງໃຫ້ຈົບ ຈຶ່ງຕັດສິນວ່າ ເພິ່ນຊິບໍ່ຕັດສິນກ່ອນເລີຍບໍ? ອັນໃດຖືກ ອັນໃດຜິດ. ເພິ່ນຊິບໍ່ຕັດສິນໂລດແມ່ນບໍ່? ເຫັນແບບດຽວແລ້ວຕັດສິນໂລດເນາະ. ຄືມື້ນີ້ນ້ອງກະໄດ້ໄປພົບຄົນໄທ ນ້ອງກະຖາມເພິ່ນວ່າ ບໍ່ຄິດວ່ານ້ອງເປັນມິດສາຊີບຄືຄົນລາວບາງກຸ່ມສ່ວນຫຼາຍບໍ່? ເພິ່ນວ່າ ບໍ່ແມ່ນດອກ ຄັນມິດສາຊີບກະຄືຊິຂໍບໍ່ເຊົາແລ້ວ ເພິ່ນວ່າແນວນີ້. ດຽວນ້ອງກະຊິລົງຄລິບຕົວເອງຢູ່ ກະໄດ້ຖ່າຍກັບເພິ່ນຢູ່. ເພິ່ນລ້ຽງເຂົ້າລ້ຽງນ້ຳ. ມີແຕ່ວ່າຖ້າ FC ມາເຫັນຄລິບນີ້ກໍບໍ່ຕ້ອງສົ່ງມາໃຫ້ນ້ອງເພິ່ນເດີນ້ອງ ນ້ອງເພິ່ນພໍແລ້ວ. ພໍແລ້ວ ພໍກິນແລ້ວ. ພໍກິນແລ້ວ ເພິ່ນວ່າຂໍແຄ່ພໍກິນ ບໍ່ໄດ້ຂໍໄປຂາຍ ຂໍໄປເພື່ອມິດສາຊີບ ແບບວ່າຫວັງຕົ້ມຕຸນຫຼອກລວງເນາະ. ຄືເຮົາບໍ່ມີອີ່ຫຼີເດ້ ເຮົາຈັ່ງຂໍເນາະ. ຂໍດີກວ່າລັກ ຄິດແນວນີ້. ແມ່ນໆໆ ເຮົາໄປລັກໄປຂະໂມຍນີ້ຜິດກົດໝາຍເດ້. ປະເທດໄທ ການລັກການຂະໂມຍນີ້ບໍ່ໄດ້ເດ້ເນາະນ້ອງ. ຂໍເອົາດີກວ່າລຳເທື່ອລຳນະ. ເບິ່ງນ້ອງເພິ່ນກໍກິນຈັ່ງຊີ້ແຫຼະພີ່ນ້ອງ ປາແຕ່ມື້ວານນີ້ບໍ່? ປາແຕ່ມື້ວານ. ມັນບໍ່ເນົ່າບໍ່ເສຍບໍ່ນ້ອງ? ບໍ່ ຍັງແຊບຢູ່. ໂອ້ ຍັງກິນໄດ້ຢູ່. ນັ້ນແຫຼະ. ໂອ້ ພີ່ນ້ອງເອີຍ ເບິ່ງນີ້ ຕູ້ເຢັນ ຕູ້ ເຢັນ ວ່າມັນບໍ່ເນົ່ານຳ. ຍັງກິນໄດ້ຢູ່ເນາະ. ແມ່ນ ຂອງເຮົາມັນ ໂອເຄເນາະ. ສຳລັບຄລິບນີ້ກໍ ອ້າຍກໍຊິລົບກວນເຈົ້າພຽງສ່ຳນີ້ແຫຼະ ໃຫ້ເຈົ້າກິນເຂົ້າແຊບໆເດີນ້ອງເດີ. ໂດຍໆໆ.